କପା ଫଲ୍ କେନ୍ତା ଧରିଛେ, ଦେଖିପାରୁଥିବେ। ଇଟା ହଉଛେ ଜର୍ସି କପା, ଆଉ ଫଲ୍ 80-90ଟା ଲେଖା ଧରିଛେ। ଫଲ୍ ବି ସାଇଜ୍ ଦେଖି, ଫାଇନାଲି ଦେଖିପାରୁଥିବେ ଜର୍ସି କପା ପାୱାର, ଯେନ୍ତା କି ଫଲ୍ ଲାଗି ଗଛ୍ ଖେନ୍ଦା ମାନେ ସବୁ ଲୁଇ ଯାଇଛେ ତଲକେ। ପୁରା 5 ଫୁଟ ଅଧା, 4 ଫୁଟ ଏମିତି ହାଇଟ୍ ଗଛ୍ ହେଇଛେ। ଦେଖିପାରୁଥିବେ ଏଟା କେତେ କେତେ ହାଇଟ୍ ଅଛେ। ଜୟ ମହାଦେବ, ଜୟ ଜଗନ୍ନାଥ। ହ୍ୟାଲୋ ଭାଇ, ନମସ୍ତେ। କେନ୍ତା ଅଛ ସମସ୍ତେ? ଆଶା କରୁଛେ ଆପଣ ସବୁ ଭଲ ଥିବେ, ମୁଇଁ ବି ଭଲ ଅଛେ। ଆଜି ମୁଇଁ ଯାଉଛେ ଆମ କପା ଆଡ଼କେ ବୁଲବା ଲାଗି। ଚାଲ, ଆପଣମାନକେ ଦେଖାମି, ଚାଲ। ତ ଏଇଟା ବାଟେ ଯାଉ ଯାଉ ଧାନ ଦେଖବା ପଡ଼ଲା। ଏଇଟା ହଉଛେ ପୂଜା ଧାନ। ପୂଜା ଧାନଟା ନି ବାହାରବା ତ, ଦେଖିପାରୁଥିବେ। ଏଇଟା ହଉଛେ LG ଧାନ, ହାଇବ୍ରିଡ୍ ଧାନଟେ। କେନ୍ତା ସରୁ ସରୁ ଅଛେ ଧାନ, ଦେଖିପାରୁଥିବେ। ଖାଲି ବାଟେ ଯାଉ ଯାଉ ଦେଖବାକେ ମିଲଲା ଯେ ଏଇଟା ସବୁ ମୁଗ୍ ମାନେ ବୁନଛନ୍ ଆମ ବାଟେ ଦେଖ। ସବୁ ଏଇଟା ମୁଗ୍ ମାନେ ବୁନଛନ୍, ଦେଖିପାରୁଥିବେ। ଏଇଟା ପୁରା ସବୁ ଆଁଟି ଯାକ ସବୁ ବୁନଛନ୍ ପୁରା, ଦେଖିପାରୁଥିବେ। ଚାଲ, ଆଗକେ ଯିମା। ତ ଫାଇନାଲି ଏବେ ଆମେ ପହଞ୍ଚି ଗନୁ ଆମ କପା କୁଡ଼ିଆ। ଦେଖିପାରୁଥିବେ କପା ଗଛ କେନ୍ତା ଲେଦେଇ ଯାଇଛେ, କେନ୍ତା କପା ଫଲ୍ କେନ୍ତା ଧରିଛେ, ଦେଖିପାରୁଥିବେ। ଏଇଟା ହଉଛେ ଜର୍ସି କପା। ଆଉ ଇଆଡ଼େ ଦେଖବ ବୋଲେ ଏଇଟା ହଉଛେ ତୁଳସୀ 7, ଯେହେତୁ ଫଲ୍ ବେଶୀ ନି ଧରବା, ଗଛ ବି ବେଶୀ ହାଇଟ୍ ନି ହେବା। ଆଉ ଏଇଟା ହଉଛେ ଜର୍ସି କପା, ଦେଖିପାରୁଥିବେ ଗଛ ମାନେ ସବୁ ଉଲେ ଉଲେ ହେଇଯାଇଛେ କେନ୍ତା, ଫଲ୍ ବେଶୀ ଧରୁଛେ। ଦେଖିପାରୁଥିବେ ଗଛ କେ ବଢ଼ିଛେ। ଫାଇନାଲି ଦେଖିପାରୁଥିବେ କପା ଗଛ 4-5 ଫୁଟ ହାଇଟ୍ ହେଇଛେ, ଆଉ ଫଲ୍ 80-90ଟା ଲେଖା ଧରିଛେ। ଫଲ୍ ବି ସାଇଜ୍ ଦେଖିପାରୁଥିବେ ବଡ଼ ସାଇଜ୍, ଯେହେତୁ ଜର୍ସି କପା। ତ କପା ବି ଆମର ତୁଲବା ଷ୍ଟାର୍ଟ ହେଇଗଲାନ। ଦେଖିପାରୁଥିବେ ଇଆଡ଼େ କପା ତୁଲା ଚାଲିଛେ, ମା ମାନେ କପା ତୁଲଛନ୍, ବାପା ମାନେ। ଭିଉ ଦେଖିପାରୁଥିବେ, କପା ସବୁ ଫୁଟଲାନ, ବଡ଼ କପା ହେଥିଲାଗି ଆଗେ ଫୁଟଲା। ଆଗକେ ଚାଲ ଦେଖଉଛେଁ। ଫାଇନାଲି ଦେଖିପାରୁଥିବେ ଜର୍ସି କପା ପାୱାର, ଯେନ୍ତା କି ଫଲ୍ ଲାଗି ଗଛ ଖେନ୍ଦା ମାନେ ସବୁ ଲୁଇ ଯାଇଛେ ତଲକେ। ପୁରା 5 ଫୁଟ ଅଧା, 4 ଫୁଟ ଏମିତି ହାଇଟ୍ ଯାକ ଗଛ ହେଇଛେ। ଦେଖିପାରୁଥିବେ ଏଟା କେତେ କେତେ ହାଇଟ୍ ଅଛେ। ଫଲ୍ ବି 70ଟା 80ଟା ଲେଖା ଧରୁଛେ ଗଛକେ, ଯେହେତୁ ବଡ଼ କପା ନା। ଦେଖିବା ସବୁ ଗଛ ଯାକ ଖେନ୍ଦା ଯାକ ତଲକେ ଲୁଇ ଲୁଇ ଯାଇଛେ।